ନମସ୍କାର ଆଜ୍ଞା, ମୁଇଁ ଆର୍ତ୍ତତ୍ରାଣ ବିଭାର। ଆସୁନ୍ ଶୁନ୍ମା ସମ୍ବଲପୁରୀ କବିତା, Yes, I am vaccinated. Bharat ଦେଶର୍ 130 କୋଟି ଜନତାକେ କରୁଛେଁ ରିକ୍ୱେଷ୍ଟ, ଭ୍ୟାକ୍ସିନ୍ ନେବାର୍କେ ଆରୁ ନାଇଁ କରନ ନେଗ୍ଲେକ୍ଟ। ସଭେକେ ସଭେ ଅଁଟା ଭିଡ଼ି ବାହାରି ପଡ଼। କୋରୋନା ଦେଖିକରି ଆମର୍ ୟୁନିଟି ଡହ୍ରେ ନେବା ସରପଟି, ଭାବବା ମନେ ମନେ all Indian are vaccinated ବୋଲି। ଝନେ ଅଧେ ବି ଆରୁ କିହେ ନାଇଁନ ରେ ବୁଆ ବାଙ୍କି, ଗିଜା ମଲ୍ଲା ବାନ୍ଧିକରି ପଲାଲା ପଛେ ହେବା, ଇନୁ ଆରୁ ନାଇଁ ପାରେନ ତିଷ୍ଠି। ଗୁରସ୍ ପିଆ ଛୁଆ ଠାନୁ ଯିଏ ବି ଦେଖଲା, ଆଙ୍ଗ୍ଠି ଲମେଇ କହେଲା, Yes, I am vaccinated ବୋଲି, Yes, I am vaccinated ବୋଲି। ଜନମ୍ ମରନ୍ ବିଧିର୍ ଖେଲ୍, କିଏ ପାରବା ଟାଲି, ଉଭାନ୍ ସହରୁ ବାହାରି କରି ସାରା ପୁର୍ଥିକେ ଦେଲା ଫେଲେଇ। ଭାବିଥିଲା ସମକେ ଫାପେ କର୍ମି ବୋଲି, ଚିନ୍ କୁଡ଼ିଥିଲା ଯେନ୍ ଗାଡ଼୍, ନିଆଁ ସେ ଗାଡ଼େ ହେଲା, ଉପରବାଲା ଦେଖିନେଲା ତାର୍ କମାଲ୍। କିରା ପୁକୁରା ଚାଟି ମକରା ମେ ତାର୍ ମଲ୍ଲେ ଗୁଡ଼ା ଦୁ ଚାପେ, ତଥାପି ପତଲା ନାଇଁ ହେଲେ ଯେ, ପାଏନ୍ ବଢ଼ିତି ଛେନା ମେ ତାର୍ ଉପଲି ଉପଲି ସଫା ହେଇଗଲେ ଫାଲେ। ପରହର୍ ଲାଗି କୁଲ୍ନେ ଗାଡ଼୍, ନିଜର୍ ଗୋଡ଼କେ ଭାଙ୍ଗସି କାଲ୍, ଇଟା ତ ଏ ପ୍ରକୃତିର୍ ଧରାବନ୍ଧା ନିୟମ୍। ନିୟମ୍ ଉଲ୍ଲଙ୍ଘନ କଲେ ମନୁଷ୍ ଜୀବନ ପାଇକରି ବି ପୋକମାଛି ଭଲିଆ ମରସନ୍। ତାର୍ ଗାଲ୍କେ ତାର୍ ଚଟକନ୍ ପଡ଼ଲା ଚରାଟ କରି, ଥାବେ ରହେଲା ଆର୍ କାହାକେ ହେଲେ କହେବା, ଚୋରର୍ ମା ଗୁମସୁମରେ ତାର୍ ଗାଲ୍କେ ସୁଆଁରି ସୁଆଁରି। ମାକଡ଼ ମୁଡ଼ର୍ ଗୁଦି ଖାଇ ଫେର୍, ମାକଡ଼ ମୁଡ଼ର୍ ଗୁଦି ଖାଇ ଫେର୍ ସୁପ୍ରିମ୍ ପାୱାରର୍ ସପନ ଦେଖୁଥିଲା, ବଡ଼ଭା ବୋଲି ତାର୍ କେତନି କେତେ ବୁଦ୍ଧି। ସାଁପ୍ ଟାଙ୍ଗଟା ଝିଲ୍ଲା, କିଛି ବି ତ ତୋତେ ନାଇଁ ପୁର୍ଲା, ସବ୍ ଜୀବଜନ୍ତୁକେ ମାରି ଖାଏଲୁ, ତଥାପି ତୋର୍ ଅଁଟା ପେଟ୍ ନାଇଁ ଭର୍ଲା ଯେ, କେତେ କେତେ ଦିନର୍ କୁହାସିକା ରୂପରେ ନଜର୍ ପକାଲୁ। ଏ କୋରୋନା, ଏ ଚାଇନା, ତୋର୍ ମୁହେଁ କେଁ ଲାଜ୍ ସରମ୍ ଅଛେ? ଚିହ୍ନାର୍ ନାଇଁ କି ଜନାର୍ ନାଇଁ, ପଏସା ମୁଡ଼ି ଢୁକି ଆସିଥିଲୁ ତୋର୍ ମନେ ମନେ ଭାରତର୍ ସୀମା। ଚୁମା ଦେବା ତ ଦୂରର୍ କଥା, ଲାଇକ୍ ବି ନୁହେଁ ସେ କରବାର୍ ତତେ ଘୃଣା। ଛାତି ପିଟିକରି କହୁଛେଁ ମୁଇଁ, Yes, I am vaccinated. ତୋତେ ନାଇଁ ନ ଜନା? ଏ corona, go back China, go back China, go back China. Thanks for watching my channel, Cute Chutki Entertainment. Please subscribe, like and comment. Don't delay to take corona tika or vaccine. All Indian are proudly say, Yes, I am vaccinated. Thanks.